መርሐባ ሓይሳም መተቅብለት ሰኒ ማስያም። ዮም ዲብ እሊ በርናምጅ ህድግ ዓዝማም ለህሌነ ጋሻይና፣ ለዲብ ለሐልፈት አምዕል ሰንበት ኔሽ እብ መናሰበት 1 ሰብተምበር ዝክር 42 ሰነት መትአንባት ግድለ ስላሕ ሸዐብ ኤሪትርያ፣ ምስል ገዲም ምሕርባይ ሙናድል አሰይድ ረመዳን ለአንበትናሁ ህድግ እግል ነአተላል እልኩም ቱ። ከመርሐባ ብካ ምሕርባይ ሙናድል አሰይድ ረመዳን መሐመድ ኑር፣ እላ መቃበለት እግል ትግባእ ምስልካ እግል ለሀብካና ቱ ቃት ቃሊ ወእግል ለተዓብካ እብ ስሜ ወእብ ስም መተቅብለት ብዙሕ እግል ሐምደካ እፈቴ። ከእት ለህድግና እግል ንእቴ፣ ዲብ ለሐልፋ አወላይ ክፈል ናይላ እብ ሙናስበት 1 ሰብተምበር ለአንበትናሁ ህድግና፣ እት ታሪክ ሰውረት ኤሪትርያ ቅዋት ተሕሪር ሸዕብያ ለተአሰሰት እቱ ዝሩፍ ቱ ባጽሓም ለዐልና፣ ከለ ቅዋት ተሕሪር ሸዕብያ ለተአሰሰት ዲቡ ዝሩፍ ሙመስል ዐለ እተ ህድግና እግል ንእቴ። كويس، طيب. بداية يعني قوات التحرير الشعبية ክምሰለ ለሓለፍናሁ ኖዕ ምን እንቅላብ ምነ ቅያደት ምን ሙእተመር ፍሩቅ ለፈግረት ሐስለ ድበ ተንዚም ወእጅራኣት ለነስአዋ መስአለት እዕትቃላት አዕዳእ ምን አልቅያደ ወአዕዳእ ቂር ምን አልቅያደ وفصل مجموعات كبيرة، سواء كان على شكل إقليمي أو سواء كان على شكل ديني. وهؤلاء الناس تقريبا كلهم أسلحتهم ዘውረደው ምኖም አስክ ሱዳን ለሳርሐዎም ቶም ለዐለው። وفي نفس الوقت لجنة እንዴ ሸከለው ናይ ካርጅ وعلى أساس مكان ናይ መጅልስ الأعلى ለዐለ አው ናለ ጀማዐት ለእክትላፍ ለዐለ ዲቦም እግለ እግል ልንስኦ ወፍድ አፍገረው ወተፋሁም ልበሀል አው ሕዋር ፍንጌሆም ወፍንጌ ኩሎ ለመጃሚዕ ለህሌት ዳክል ለሰውረት ገበይ ቀርጸው እተ፣ ወእትጃሆም አስበሕ እትጃህ ፈርድ ውጅሀት ነዘር ወፈርድ ሰይጠረ ዳክል ለሰውረት፣ سواء كان بشكل قبائلي ልግባእ أو سواء كان بشكل إقليمي ልግባእ፣ ነፍሰ ለመንጥቅ ቀደም እሊ ለቤልናሁ ለዐልና፣ إنه أصبح منطق العلاج بالنسبة للثورة، يعني منطق ናይ ሐል ለአይ መሻክል ናይ ሰውረት ለዐለ በዲል ብዳየት ለልትርኤ ለዐለ፣ ወአኺረን ከም ቃኑን እንዘ ገብአ ሰይጠረ ዲበ ለሰውረት ለቤልና፣ መሰለት አብ መዓለጀት አብ አስሉብ ቀባኢል ወአቃሊም ወእሊታት አተ ዲበ ዐለ። እለ መሽክለት እለ ፊ ሐድ ዛተ ገና ይኢለቡኒ ገበይ ካልኣይት፣ በዕደ ለመሓወላት ናይ በዲል ለዐለት ሐቆ ለፈሽለት፣ سواء كان ናይ እሊ ናይ ውሕደት ናይ ኩለ ለመናጥቅ ቀረረት ተ ለዐለት፣ ወሐቆሃ ለውሕደት ሱላስየ ለመጽኤት ምነ ለቤልና፣ ከሚሁ ከማን ሙእተመር ፍሩቅ ለመጽአ ዲባ፣ ወሙእተመር ፍሩቅ በደል ማ ሁወ የዕመል ብእትጃህ ዐን መስአለት ውሕደት ናላ ሰውራት ወውሕደት ለሸዐብ ወእሊታት በደል መ ገብእ ዲቡ ሸቄ፣ እሊ መሻክል ካልእ ከለቀ ዲቡ፣ ወአስበሐት ለተሰሩፋት ከምሰል ለተሰሩፋት ናይ በዲር ለዐለት ማ ቀብል ለሽስሙ ዲ ዐመልየት እበይ እግለ ገብአ እስላሕ ለልበሀል እግለ ሰውረት እንከሆ ህታ ወሸዕባ ሐቲ ከም ገብእ ወምስል ከም ልበገስ ወለአክጠአት በዲል ለዐለት እዳም እግል ለስተፊድ ምነ ወሺእ ሐዲስ በዲል ናለ እግል ለአምጽእ እለ ገበይ ከልአው ዲበ። እለ ገበይ ከልአው ዲበ። ኮት ነዓው እግለ አዳም እግለ፣ ያኒ መካይድ ምስዳራት ንሰአሎ። ወለ ቀድየት ናል እሊ መውዱዕ ገብአ ለምን ገብእ፣ ለተርኪበት ኖሰ በዲር ሸርሐናሃ መስለኒ። ለተርኪበት ለዐለት ተርኪበት እዳም እንትኻባት ወዳ፣ ወገሌሆም እዳሞም ዘከትበ ቃኢማት ወሊታት ለአምጽአው፣ ወፊ ነፍስ ልወቅት፣ ያኒ ሰነት ነስአነ ምስሆም ንሕነ ወህቶም ዐለ አሳስ ውሕደት ግልእተ ወሌታት ለቤናሃ፣ እኑ ፊ ነሃያ ቶም ለመጽአው ዐለ አሳስ እነሁመ ዲብ ውሕደት ግልእተ። ፈብታሊ አነ ለቤክዎ ለሙእተመር ለይ ሙእተመር ይዐላኒ። ሙእተመር ውሕደት ይዐላኒ። ተሓልፍ ቤን ተላተ ቅዋቱ ለጸንሐ። تحالف بين منطقة، فنجي منطقة أولى ومنطقة ثانية وجانب بتاع الوحدة الثلاثية። እሊት ለተሓሉፍ ለዐለ። ለሆም አዳሞም ሀምጻው ወእሎም ወእሎም ቶም ረዴኩሞም አቤኩሞም ቤሎም። ኩሉ ምኖም 10 10። ወለሰለስ መንጠቀት ውሕደት ለዐለት ዲባ ቤለዎም እንቱም፣ አይወ፣ 18 ነፈር ሀብናኩም። فالمسألة مسألة تحالفات، وإنه لموضوع من جانب، يعني، وحدة ثلاثية بالذات، ደሓን ምስኪን ትወሐድ 18 و20 እምቤ። ለምህም ለአሽያእ ለዋድያሙ ለሀሌና ወለካትባሙ ለህሌና ወለተፈቅነ ዲቡ ዲብለ ሙእተመር ህቱ በስ ዲብ ዐመል አተ ምን ገብእ ለሰውረት ሐተ አድግት ትግባእ ቱ ለልብል ረአይ ቱ ለዐለ። ወለ ከደዐው ዲበ። ታተ ለሙሽክለት። አዜ እምብል ጃንብ እሊ ክምሰል ለቤና ለጀማዐት እለ ለወዴቶ ምን አሽቃል ሰዋእ ካን ክምሰል ለቤና ለእዕትቃላት ምን ገብእ ወጠርድ ሙቃትሊን ምን ገብእ ወእስትክዳም አሳሊብ ናይ አቃሊም ልግባእ ወላ ናይ ቀባይል ልግባእ ወናይ ዲን እሊታት እስተክደመው። ወብታሊ እለ ዐመልየት እላ ዲብ ገበይ በጥረት። እብገ ኩሉ ልጅሁድ ለገብእ ለዐለ፣ ምን ጃንብለ እዳም ግነስነ ለልብል፣ ወምን ጃንብለ ሸዐብ ዛቱ፣ ባዕደ ሐቆላ ናላ ልጁእ ለመጸ ዲባ፣ ለአብተደያ ለገበይ ትስነ ገና፣ ቅያደት ሐተ ትግባእ፣ ወቅያደት ሰውርየት ዳክል ትእቲ ዳክል ሜዳን፣ ወለመሻክለ ሸዐብ መሻክለ ሰውረት ምን ቅሩብ ልርአዎ፣ ምን ቅሩብ ልሕሎሎ ለልብል ዐለ አዳም፣ እሊ ኩሉ ኬን ጃንብ አጽበጠዎ። ፈኢዘን አዜ ለሚት ለሀላ እኑ ለጀማዐት ዲብላ ውሑደ ሱላስየ ለዐለው ልግብኦ ምኖም፣ ወለ ዳክለ መናጥቅ ለዐለው ልግበእ አፍራድ፣ ወገሌሆም ድማ እሎም ናይ ሸዐብ እሎም ካርጅ ለዐለው፣ ኩለ እለ መጅሙዓት እላ እሊ መስመር ናላ ወጠንየት ጸብጠው ወቤለው እኑ ኩሉ ሸይ እግል ልስኔ ቡ ወእሊ ወጀብሃት ዲብ እትጃሄን ቀሰመ ለረአይ። አዜ ለረአይ ቱ እትጃሄን ቀሰመ። ማ ባዕድ ሐው እትጃሄን ቀሰመ ሚት ለመጽእ። እኑ ለጀማዐት እግል ንሰሐሕ ወእግል ነስኔ ትብል ለህሌት፣ ይኢለቡኒ ገበይ ሐቆ እላ ንገሴ ወላ ነስተምር ድበ ገበይና ተ ለትብል ረአይ ቱ ለመጽእ። ወልክያር ለመጽአ አኺረን፣ ንሕና አይወ፣ ቱም እንዜ ምነ እግል ንርኤ ኢለብና፣ ሙቃትሊን ምን ገብእ እግል ንፍህሞ ምን ቀድር፣ ወለ ሰውረት እላ ድብ ሐቲ አድግ እንብለሰ እንቀድር እንዲ ቤለው፣ እሊ ናይ ጀብሀ ሸዕብየ ለፈግረት እቡ ቱ። ዳክለ ሜዳን ለዐለው፣ ስያስ፣ ምስል መጅሙዐት ከማን ለገበይ ኢትገብእ ክም ረአየ ከማን ህቱመ ቀራሩ ነስአ ከአንፈሰለ ምኖም። እሎም ሱዳን አትያም ለዐለው ቅዋት ብዝሕት አትያት ለዐለት ዲብ ሱዳን ጣርዛመ ለዐለው እሎም ዐን ጠሪቅ ናይ ዐደን ምን ከርጡም አስክ ዐደን ወእብ ደንካልየ ለአተው ቶም። ሱዳን ለዐለው ቶም እሎም አስክ ለጠርደዎም ምን ዳክል ሜዳን አስለሐቶም ለወረደው ምኖም ሱዳን ለአተው እሎም ዐን ጠሪቅ ዐደን አኬ ገበይ ከም ንትነሳእ ገብአ ዲበ። ፊ ዲብለ ዳክሎም ከማን ዖበል መጅሙዐ ናስ አድም ሳልሕ ዐለው። እሎም ከማን መጅሙዐት ዖበል ቤለው፣ ወምን ዳክላ ቅያደት እሊ አሽያእ ለገብእ ለሀለ አሽያእ ከጠእ ቱ እግል ልስኔ ቡ፣ ወብለ ገበይ ገይሶ ዲብ ሀሌኩም ንሕነ እት ሰኔት ንመርሕ ሀሌነ ኢንብልኒ እንዴ ቤለው፣ ሙፋሀመት ለአበው እግሎም አባኖም ከማን ፈንጨለው። አዚ እለይት ለወድዕ እሊ መጽአ። ጀብሀት እበ መንጥቅ ናለ ለዐለ ወእበ ረአይ ናለ ለዐለ ለቅያደ ዓመ እተኸዘት ቀራር ናይ ተስፍየት ናይ ዖበል ቀብለ አይ ሺእ። ዖበል እግል ተንተኑ። አይወ። ወፍዕለን ተም፣ ስም ወደዎም። ሓረበዎም ያኒ። አየ፣ ሰፈዎም። ሰልፍ እግሎም ግመ ሐረው። على أساس موجودين في نفس المنطقة الموجودين فيها هم. እቶም ዐለው እተ ለአካ። አይወ፣ እተ አካን በርካቱ። ዲብ በርካቶም ለዐለው ዖበል። አይወ። አይወ። አዜ እሊ ሰብ እሊ ቅወ አሳስየ ለህለ ዲባ ዲብላ ምነ ቀባይል ለለዕተመዶ ዲበ ለቀድረው እሊ ኩለን መጅሙዐት እለ ምናተ። ወበጋ፣ ለኸጠር ዲብ ቤትነ መጽኤና ተ መጽኤት። ፈአወል እሳትና ምስለ ቤትነ ለህሌት እግለ ነህምድ ቤለው። ፈግሎም ሐመደው። ወመጅሙዐት ምኖም ገሌ ለተርፈት ሀርበት እስክ መ ሱዳን አቴት ከሰላ። እሊ ጀብሀ ሸዕብየ ጃንብ አወል ለልትበሀል ዲብ ኬን ለወዳተ፣ ዲብ ሲዶ ሀኤላ እሎም ዐን ጠሪቅ ሱዳን፣ ከብ የመን ዲብ ዐደን ወብ ዐደን ዲብ ደንካልየ ለአተው። እሊ ሰብ እሊ ሙእተመሮም ወደው ፊ ሸህር 4 70 ሙእተመሮም ወደው ወነፍሶም ሸከለው። መን መርሖም ዐለ? እሎም እንሰር ለዐለው እትጃህ እሊ ሙርተፈዓት ናይና ከልእስያስ እሎም ዝሩፍ ይዐለት እግሎም ንዛት ሙእተመር ለወደ ዲበ ወአይ ሸይ ለወደ ዲበ። ለአኑ ፊ ዲብለ ቀልብለ መንጠቀት ቶም ለዐለው። እብለ ኮማንዶስ ትጣርዶ ወእብለ ጀብሀት ትጣርዶ ወፍንጌ እሎም ከ ለዐል ወተሐት፣ ለዐል ወተሐት እንዴ ልብሉ፣ አስክመ ለጀብሀ ሸዕብየ፣ እለ ቅዋት ተሕሪር ሸዕብየ ዲብ አልሐድ መጽአት። እሎም እትጃህ ደንካልየ ለመጽአ ዐለው መጽአው፣ ወእሎም እብሊ እትጃህ ለጸንሐው ተሓበረው ወተትሐት። ኮሆ በህለት ሚ ለዝሩፍ ሚ መስል ዐላ ልቃኣት ዲብ ወዱ፣ እባ ጥሪገት ወዱ ዐልኩም፣ ኮሆ ግትትከምከሞ ቀደርኩም። ወእንታ እተየ ዐልካ? ለቅዋት ምን ጀኑብ አስክ ሸማል ሐቆ ቀንጸት ገጽ እንሰር። ለጀማዐት ከማን ምን እንዜ ገሌ ክፋል ምኖም እብል እትጃህ ጀኑብ ጻብጥ ዐለ በርዱ። ፈምን እትጃህ በዳ ዲቡ ለቅዋት እላ ወእትጃህ ቦሬ እትራከበው። ወእብለ ለአዳም አድሕድ ያኒ በጽሐ። ዲብ እለ ወቀት እለ አዳም አድሕድ ለበጽሐ ዲባ። ዐብደለ እድሪስ ጀብሀት ተሕሪር ማነቱ ቱ እለ ነላ ቅያደ ዓመ ለዐላ። አዳም እንዲ ጀምዐ ወውሕዳት እንዲ ጀምዐ ወአስለሐ ፈታከ ለልብልዋ ለጸንሐት ደምአን ለሸዕብነ አመረ ረሻሻት ወገሌታይ ውሊታት ለዐላ ሐንቲ ጃንብ እንዲ አጥበጠዮ ላዝም ንሕነ ኢለብናኒ አምበል መዋጀሀት ሐርብ ምስለ ለጀምዐት ማጸት ለህሌት መጽአት። እትሳላት ፍንጌለ ሙቃትሊን ሐስለ። ወመዓ ባዕድ አልመስኡሊን ናለ ውሕዳት ለዐለው ምስል ጃንብ ናይ ሸዕብየ። ሚቱ ሀደፍኩም ወሚቱ እሊ ባሀለው ወምስል አድሕድ፣ ምን አድሕድ ነስአው ህግያ። እሊ ለህግየ ለነስአው ዲበ ወቀት ለሙቃትሊን ልፍህሞ አብተደው ለሐቂቀት። በለ ክላፋት ለሀለ እግልኩም እንቱም ምስ ተንዚም ኢኮን ከተንዚም። ወተንዚም ሐዲስ ግቲደው ኢኮን ፋግራም ለህሌኩም። እሊ ከልጣት ናይ ቅያደ ዓመ እግሉ ግድነስኔ ጋት እንገብእ ንሕናመ ረአይ በና መጽአት። ዐብደለ እድሪስ ልብላ ትበብ ለጋሪሆም ዐለ አዳም ለቅያዳቱ ቤለው ንሕና ሐርብ አድሕድ ቃብላሙ ይሀሌናኒ ወምስል ሐውነ ግንቃትል ኢኮኒ ወረአይ ከምን ኮምን ሀበውነ ህቶም ወኩሉ ሺእ ለሀለ አይወ እብ መፋህመት ፍንጌኖ ፍንጌሆም መፋህመት ዝሓሰሉ ፈታሕ ደኣም ሐርብ ንሕና ሙስተዕዲን እግሉ ንሕና ወይን አዩዶኒ ቤለዎም። አብለ ለእዳም ሽወየ ዲብ አድሕድ ከም ረክብ ገብአ። ፍርሰት ረክበ። ቅያዳት እለ አዜ ከምሰል ፈሽለት ምና። ልሙዱ ዐቢት እግሎም። ለክላፍ ምስለ ቅያደ ዓመ አለ። ላኪን ከሙቃትሊን ንሕና ክላፍ የለብናኒ። ከሙቃትሊን ንሕና ወእንቱም ሙምኪን አይ መዐስከር ንዘብጥ። ዐዱነ ሐቴ ቱ እሙር ቱ። ንሕነ ወእንቱም አድሕድ ዘባጥና ሚ ፋይደት ብዲበ? ለአክጣእ ለህሌት ንሕነ ንትሐመላ አው ለቅያደት ትትሐመላ ግድ ትትርኤ በ። ላ ለዐለት። ወለዮም ለቅያደ ዓመ ሽወየ መህዙዘት ዐለት። ወብታሊ እላ ፍርህ አምጸአት እቶም። ፈበገ ቤለው በደል ማ ንሕና አዜ ምስለ ጅኑድነ በአስ ንወዴ ወእሊ ለጅኑድ ኩሎም ለእ ልብሎ ለው ሐርብ ላዝመ ሙእተመር ንውዴ ቤለው። ሙእተመር ዐስከሪ ልበሀል ናይ ዐዋቴ ለልብልዎ ወደው። ሙእተመር ዐዋቴ ለዐስከሪ ቤለው። ወጀምዐዎም ለአዳም ኬን። ወእግየ ሐስለ። ወቤለዎም አስል ቅያደ ዓመ ህሌት ወመሻክለ በዝሐ ወኩሉ ወሊታት። ንሕነ ነሐዜ አይወ። ሰነት ተላተ ቀርበት። ወዲ ሙእተመር፣ ሙእተመር እለ ሕሰል ልበሀል ዐለ ሙእተመር ወጠኒ። ድብለ ናይ ፍሩቅ ማዕነቱ ቱ። እሊ ልግባእ ወነሕነ ለጅነት ተሕዲርየ ንወዴ አዚ ቤለዎም። ወለመሻክል ለሀላ ለመረድ ሙእተመር ልትርኤ። ፈእሎም ኢቀድረውኒ ለእግል ኢበሎ። ወልሙቃትሊን ዛቱ ለህጌ ልረሐበው እቡ። ከበተወ ፈርሀ። አይዋ። ፈበገ ለአርድ ሀድአ። ሐቆለ ሀድአ ለአርድ ለጅነቶም ወተፈቶ። لجنة تحضيرية لبلوها. اللجنة التحضيرية هذه ما عملت أي شيء. يعني لجنة تحضيرية ሐቆ ገአት ላዝመን ምስሙ ግቱ ዴባ። ለመዋዲዕ ቀደም ለሙእተመር ተህይአት፣ እስናየት፣ ተህዲአት፣ አቃርቦት ናለ አራእ ለሀላ፣ ፍንጌለ ጀሃት ሙክተሊፈ ለሀላ፣ እሊታት ዲቡ ግድስ ዐባ። ለልጅነት ላኪን ገበያ በኑ ዐላ። ከፎ እለ ለጅነት ተሕዲርየ ሙእተመር ትወዴ፣ ወሙእተመር እንዘ ወዴት ነፍሰ ለመንጥቅ ናሎም ለስተምር፣ ወሸዕብያ ኢተሐድርኒ፣ ወብታሊ እኑ ቀራር ልትነሳእ ዳክል ለሙእተመር እኑ ላዝመን ተስፍየተ። እታተ ለገበይ። ኸጠት ግሌደው እታተ ለገበይ። መናሰበት በለ። እሊ ጃንብ እለ ዐላ፣ ሀዲአቱ ዮም ለይዘ ሱዳን አተ ዐልኮ ምን ሜዳን ለጅነት ተሕዲርየ ረከብኮ ዐልኮ አፍራድ ምነ ወተለ ባይሩ እብራሂም እድሪስ መሐመድ አደም፣ ህቶም ቶም ለዐለው ርኢስ ወናኢብ ብታዑ ናለ ለጅነት ተሕዲርየ። ፈሚ ትወዱ ህሌኩም እቤሎም። ቤለውኒ ወለ ከእኑ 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 ወዴና ወንስበት ከምን ሃይባሞም ሀሌና ወአዜ ረሳእል ግነ ለአካ እግሎም ቱ፣ ግለ ጀማዐት ጅወ ለህሌት ማዕነቱ ቱ፣ ወነሕነ ቤለው እሊት ለጠሪቀትና ወሐድረው ምን ገብእ እብለ ንስበት ሀብናሆም ተ ለህለው አህለን ወሰህለን ወኢሐድረውኒ ምን ገብእ፣ አይወ፣ ወለ ቅዋት ናይ እለ ቀባኢል ለህሌት ወእሊ እግል ተስፍየቶም ብግስት ህሌት በስ። ወእንቱም መን እንቱም? አነ ቤሎም ረአይ እሊ ሙሲበት እግል ለምጽእቱ ትብል ለሰውረት። ወየጅብ እኑ ናስ አብ ዐቅል ግትሽ ቀባ። እሊ ሰብ እሊ ድፍጃ ዲብ ኩባየት ኢኮን ብኡሳም ህሌኩም። ወይ ዐድ ወለት ወዐድ ሕጻን እንዘ ገአኩም ኢኮን ብኡሳም ህሌኩም። እለ ቀድየት ሸዐብ ተ፣ እሊ ሸዐብ ዎሮ ሸዐብ ተ። ወለ ሰውረት ሐቲ ሰውረት ተ። ብታሊ ለክላፋት ለሀላ እንዘ ትረአ ወለሐቃይቅ ለህሌት እንዘ ትረኤት ለአዳም ክፎ ክም ሐድር ዲብ ሙእተመር እግል ልግባእ ቡ። ወለአዳም እግል ልትሀየእ አበይንኩም ዘጋእኩም ወለሆም ሶራሆም እንዘ ከሬኩም ዲቦም ሳትሮም ያኒ እንዘ ከሬኩም ዲቦም ወሙጾ ትብልዎም ወብለ ንስበት እንቱም ለወዴኩመ ወበ ለአዳም እንቱም ለሐደድኩሞ 90 ኢላ 10% እግል ልምጽኦ ሹ ሐቅ ቱ ለልብል አላ። እንቱም ለጅነት ተሕዲርየ እግል ሙእተመር ወጠኒ ቱ ለዐልኩም። ለጅነት ተሕዲርየ እግል ጀብሀት ተሕሪር ኢኮን ለዐልኩም። ሙእተመር ወጠኒ ገብአ ምን ገብእ፣ እሊ ክላፋት ለሀለ እግል ለሐለል ቱ። ወብታሊ ክልኤ ጀሀት ሀለ አዳም። ክልኤ ጀሀት ሐቆመ ሀለ፣ ህቱ ቱ ለልትረኤ። በሀልኩም። ጃንብ ታኒ ቤሎም እኑ እንቱም ወላ እትሳላት ኢወዴኩም ወላ አይ ሸይ። እለ ተሓበሩነ ዲብለ ሙእተመር ትመጽኦ ኢትመጽኦኒ ገብአ ምን ገብእ፣ ሚ መሻክል፣ ሚ ቀዳያ ህሌት እሊታት እንቤኩም፣ ዳክል ጀብሀት ለህሌት ለመሻክል ለሀምጽኤት ልግባእ፣ ዳክል እሊ ጀማዐት ለህሌት ልግባእ፣ ሚ ርኢኩም ዲባ? ሐቴ ጅማዕኩም ሐቴ ርኢኩም። ረአይኩም እንቱም ለህላ ናይ እለ ቅያደ ዓማት ለህላ ስክ አዜ። ወብታሊ ዲብ ተስፍየት ግትብጽሖ ተሐዞ ህሌኩም ምን እሊ ሙእተመር። ወልምህም ኢሊ ቤኩም ንሕና ኢንቀብሎ ወኢፈርድ እብሊ ማ የቅበሉ። እስናያት ገንገም ምስ ንበገስ ዲባ። ኢሳው ረሳኢሎም ወደው ወለአከው ዲበ ቅያዳት ለዐለት ለአያም። ለአከዎም ክምሰለ ብሎም ሐልኮ ጀማዐት ከማን ረፍደዋ። አዜ ለመውዱዕ ለመጽእ እን ልሙእተመር ለንዐቅድ ወቀራር ልትነሰእ ዲቡ አብ ተስፍየት ምን እለ ቅያደት በረ ለፈግር ረአይ ለቡ ሀለ ምን ገብእ፣ ወእሊ ቀራራት ለነሰአናሁ ለኢቀብል ገአ ሀለ ምን ገብእ፣ ፈቅያደት ዐንደሃ አልሐቅ አን ተተኽዘ ልእጅራአት አላዝመ ዲብ ተስፍየቱ። ሀዚ ልወድዕየ ለካነት መውጁደ። ወእሊ ናይላ ሙእተመር ለፈግረው እቡ፣ ያኒ ቀራራት አው ተውስያት፣ ላቱ ለመንጥቅ ለአዩዶ ኢኮን፣ ወሐል ግለ መሻክል ለቤለ ወደዎ ኢኮን፣ አምበል እኑ ከፎ ለአዳም ከም ነፍር ምንከ፣ ወክፎ ከምሰል ለሐቅ ለኢልበጸሕ፣ ወነፍስ ለዳም ቅያደ ዓመ ወሊታት ለጸንሐት ህታተ ለበልሰወ ወአተወ ዲብለ ቅያደት ምን ጀዲድ። ወብለ ናሕየት እለ ሐዲስ ዐለ ዲበ ምን ገብእ ሕሩይ ቱ ለዐለ ወሕሩይ እብ ገበዩ አቲቱ ከማን ብጠሪቀት መስለሐት ናሉ ከፈርድ ያኒ ኢገብአት ምን ገብእ ከረአይ ያኒ ምን ዘገብአ ኢመስለና አነ። እኑ ህቱ ከምኑ ፋህም ቱ፣ ምትዐልም ቱ፣ ካን ላዝም አን የኩን ዐንዱ መውቅፍ፣ ለአኑ ይዐላነ ዲበ መሻክል እሊ። ይዐለ ዲባነ። ፈኢዘን ላዝም ያኒ ገበይ ሐቅ ልጽበጥ ዐለ እግሉ። ለእለ ፈርሆ ለዐለ ኢለቡኒ። ሐተ ሸይአት ለህሌት ህሌት እንገብእ፣ አነ ዲብ እለ ሕምራገት ለህሌት መካን ረክብ። ህታተ ለትሰወረት እግሉ ወህታተ ለአታበ ዲቦም። አይወ። እሊ ለመሳእል ለዐላ ህትበቱ። ወብታሊ ሐቆለ ሙእተመር ገብአ፣ ለመስአለት ምን ስሙ ለወደዉ ህቶም እኑ አተሰለው ቤለው፣ ከምን ቀበልኩም ተማም ኢቀበልኩሙኒ ተስፍየት መጽአት። ዮም ቃብላመ ይሀነ ወፍንጉሕ ቃብላመ ይሀነ ወረአይነ እሊቱ ወእኑ መሻክል ሰውረት በእስሉብ ዲሞቅራጢ ልትሐለል ቀድር ማ የኩን፣ በእስሉብ ሐርብ ወበእስሉብ ቅታል፣ ያኒ ናይ አራእ ሐቅ ወይ ሐቅ ልበሀሉ ቡ፣ አብ ርሳስ ኢኮን ቤለዎም። ወአብ ርሳስ ማ ሙምክን ግነ ግተክድዑነ፣ ወላ ንሕነ ጠሪቀትነ ኢኮን ከማን ግን ንሓውል እግልኩም ግን ንብለስ ዐን ጠሪቅ ርሳስ። ኩሉ መውቅፍነ መውቅፍናቱ። እሊ ሺ ይሀሌነ ዲቡኒ ወማ መቅቡል ቱ ቤለው። ምን ላቱ ሐርብ አህልየ በገሰት። ሰነት 1970። 71 ቱ። 71። አብተዴት። ጠብዓን ጃንብ አወል ልግባእ፣ ጃንብ ታኒ ልግባእ፣ ዖበል ልግባእ፣ አድሀይ ጸጠት። ዖበል ዐን ጠሪቅ ሶዳን መጽአውና ናስ ፍዕለን አስለሐቶም ከሬት፣ ወሊታት ሶዳን አትያም ቶም፣ እሊ ለተርፈው ምኖም እብ ለእትጃህ ዲብ ሳሕል መጽአውና። ወጃንብ አወል ወለጃንብ ታኒ እስትራቴጂየን ካነት ተሐደደት እኑ ለመንጠቀት እላ ናይ ሳሕል ህየ አፍደል መካን እሊ ሙምክን ይኩን ትጀመዕ ፊሃ ለቅዋት ምን ገብእ ወለ ዐላ። ወእብሊ ጃንብ እሊ ኩሎም ዲባ ተአከበው። ሳሕል ጌሰው። ሳሕል። ወዲብ ሳሕል ጠብዓን ንሕና ለእትጃሃት እሊ ለህግየ ለመጽእ ሚ ቱ፣ ቅዋት ተሕሪር ሸዕብየ ክል ጃንብ። ጠይብ ኮይስ። ወዖበል ጃንብ አበኖም። ወክፎ ንትዓመል ዐልኩም ምስል አድሕድ ትመጽእ። ወሚቱ ለሰበብ እኑ ኩሉ እዳም እብለ ጠሪቀት ጸበጣ በቃ ለማ ሐርብ አህልየ በገሰት ወእብሊ ጀምድ ስሙ ለወሌ። አይዋ። ንሕና ለሐርብ ማኮ፣ ያኒ ንርኤ ዐናን ዐለ አሳስ፣ ያኒ ክጡረት ለሃዚ ደረጀ ብዲባ፣ ወብታሊ፣ ያኒ ሐብስ ደብስ ዝወዴከ እለ ቅወት እለ አርሕደ ገድ ትብጣሕ። አይዋ። እለ ረአይ ዐለ ገናኒ። እለ ቅወት እለ ኩለ ምስል እንዘ ህሌት ምስል ትነብር፣ ወምስል ትጸብጥ ድፋዓታ፣ ወምስል ትደርስ። ወተንሲቅ ሐስል ቤን ለቅያዳት። ወሀደ እሊ ተንሲቅ እሊ ጋብእ ዐለ። ለጅነ ኢዳርየ ከወነ ዐነ ከማን ዲቡ ከተጅሪበ። ወበዕድ ለጅነ ኢዳርየ ተወሰልነ ኢለ እኑ አባ እንዴ እንገይስ ለቅዋትና ቀደርነ ለመሻክል ለዐለ ለእክትላፋት ለዐለት ወእሊ ሐሌና። ለእኑ ኩሉ እዳም ተጅሪበት ዐለት እግሉ ዳክል ለጀብሀት። ተጅሪበት ነስአ ምን። ወለ ተጅሪበት እለ ምን ዳክል ጀብሀ ካን ዐንዳ ተእሲር፣ ያኒ እኩይ ዐለ ዲበ ድበ ነፍስ ለአዳም። ወሐተ ዓመ ቃውሞ እንዘ ሀለው፣ ወለጀብሀት አስሉበ ኢኮን እንዴ ልበሀል፣ በርዱ ምስል እለ ለተርቲባት ዲብ ጀብሀት ልትሐስል ዐለት ድበ አዳም፣ ያኒ መምጻጻ ሓልፎ ይዐለ። ወብታሊ ለኪ ዮም ዲብ እሊ ወዴነ ምን ገብእ፣ ወዲብ እለ ከምን አቴነ ምን ገብእ፣ ወፍንጉሕ ለሓለት ትከረረት ምን ገብእ፣ ሚ ቱ ለደማን ልብል። ንሕነ ለደማን እንዴ አምጼነ ለውሐደት ትግበእ ተ ለመአይ ምስሉ ለዐለ። ወፍዕለን ንሕነ ደማን ከለቅነ ወረአይነ ሙቃትሊን ሐተ ወዴናሁ። ወእብሊ ምስላ መራሕል ናይለ መዋጅሀት ናይ ሐርብ አህልየ ለጸንሐት እግሎም፣ ሐቲ አዜ እግል ልግብኦ ቀድረው ፊ ነሃየ። ብዙሕ ዐለ መሓወላት ገሌ ወሊታት እሊ ተሽቲት ግሊ ደው ዲብና ወገሌ ጸንሐ፣ ያኒ መሓወላት ናይ ጀብሀት ብሸክል ስያሲ ለዐለ ኬን ዋና ስሉብ ሳኢል ቀበልየ ወገሌ ወሊታት እሊ ጸንሐ። ላኪን እሊ ኩሉ ፈሽለ። ፊ ነሃየ ምን መጽእ? ፊ ነሃየ ለመጽእ ለረአይ ቀደም እለ ዲብላ ለሐልፈ ለቤናሁ እኑ ዑስማን ሳልሕ ሰቢ ዲብ እለ ዋን አቲ ዐለ መሴና ካን ቢዕተብር እኑ እለ ቅወት እለ ቅወት ተዋዙን ተ። ለአኑ ለክላፍ ፍንጌሁ ፍንጌ ቅያደ ዓመ ዐምለ ጠሪቅ ለሙእተመር ናይ ዐማን ለሐስላቱ ኢኮን፣ ከቅወት ተዋዙን እግል ልንሰእ ሐዘ ዐለ። ወነሕነ ቅወት ተዋዙን ናይ አፍራድ ኢኮን እንብል ዐልነ እለ ቅወት እለ። ለቅወት እለ ቅወት ናይ ሸዐብ ተ። ወሐተ ያኒ ቅዋት ተሕሪር ሸዕብየ ዋን ቤና። ዐሻን ኑአክድ እኑ ረአይ ለሸዐብ ወለ እቅሩቡ ለዐለ ምን አስኢለት ወልግባእ ልብል ለዐለ እግሉ እግል ተትምም። እግሉ ተትምም መዕና ተስሒሕ እግል ልሕሰል ደበ ጀብሀት ወሐተ አድን ዘገብአት ምስል ሸዕባ ልትሄግስት ልብል ረአይ ቱ ለዐለ ገና። ሐተ ቅዋት ተሕሪር ሸዕብየ ዋን ትበሀለት ምን መባድእ የሚን ወሽማል ለልበሀል አው ማርክስየት ወቀይር ማርክስየት ኢኮኒ። እለ ብዳየት ሰነት ያኒ 67 ሐቆለ ልጁእ ለሐስለ ለሸዐብ ለበገሰ እበ እስናየት ለሰውረት ወዕላቀተ እብ ሸዐብ ዕላቀት ያኒ ሰኔት ግትግባእ ቡ ወቅያደትነ ጅወ ትግባእ ወቅያደት ሰውርየ ጅወ ግትእቲ ወሊታት ልብሎ ለዐለ አራእ ወእስናየት ሚቱ ለሸዐብ ሕቁቁ ወሚቱ ዋጅባቱ እሊ ለአምር ወለሰውረት ከማን ሚቱ ሕቁቀ ወሚቱ ዋጅባተ ምስል ለሸዐበ ግትአምር ለልብል ዐለ ረአይቱ። ወእሊ ኩሉ ኩሉ ላ መጅልስ ዐለ ቃብሉ ይዐለ ወላ ቅያደ ሰውርየ ቃብለቱ ይዐለት። መውዱዕ ከምናቱ ብቱክ ዐለ በዲር። ሀዜ እምብለ ጠሪቀት ለአብተዴነ ዲበ ንሕነ ወወሰልና ፊ መውዱዕ ዑስማን ኤጂ ሰነት 75 ማጽእ ቱ። 75። ሸህር 5 አቲቱ ሜዳን ለእያም ለመሻክል ለእያም ለሕሩብ ዐለት ዲበ። ማጽእ ዐለት ሜዳን ዑስማን። አታ ወኩሉ ሸይ ርኤናሁ። ወእኑ ሐርብ አህልየ ከፎ ባጥረት ከም ሀሌት፣ ወእኑ ልጃን ሀሌት ናይ ተዋሱል ፍንጌ ናይ ጀብሀት ተሕሪር ወናይነ ከም ሀሌት፣ ወእሎም ዳክለ ሙቃትሊን ምን ገብእ፣ ዳክለ ሸዐብ ምን ገብእ፣ ለመሻክል ለሀሌት አው ክላፋት ለሀሌት ዲብ አድሕድ እግል ለቃርብ ወእግል ለአዳም፣ ወፊ ነፍስ ልወቅት እኑ ዐለ ስዒድ አልሙስተቅበል ሙእተመር እግል ልሕሰል። ርኤኩሞ ኩሉ ለዝሩፍ ወሸርሐ እለ ዐለ። እዘ ሆላ አቅበለ ምን ሜዳን ለአግሉ እኑ ለመስአለት እለ ላዝመን ስሙ ገብእ ዲበ። እዞም ዕራቅይን ከማን ካን ዶር ዐለ እግሎም በዲር። ዕራቅይን ዶር ናይ በዲሮም ሚቱ ድብላ ፍርቴከት አዴ ዋድያም ቶም። ወእግለ ቅያደት ተእይድ ካምል ሃይባመ ዐለው እበ ተሰሩፋት ናለ። ፊ ነሃያ ዋን ረአው ለመስአለት ነፌዕ ይሀሌትኒ፣ ወእኑ ሙቃትሊን ናይ ሸዕብያ ወናይ ጀብሀት አድሕድ ጸብጦ ህለው፣ ወእኑ ሙእተመር እግል ልግባእ ቱ፣ እንክሻፍ እግል ለሕሰል ቱ፣ ወብታሊ እኑ አልአያዲ አልኻርጅየ ደ ኩለሃ አዴሃ እግል ትበተክ ቱ፣ ለእኑ ሸዕብያ ማ ተቅበል ሀዘ ሺእ ተደኹል ኢትፈቴኒ። ነዓ ያ ዑስማን፣ ነዓ ያ ዐብደለ እድሪስ፣ እጅትማዕኩም ወደ እንሰር፣ ወአዕለም እኑ እንቱ ተዕመሉ ሙእተመር ፊ ከርቱም ወተዕመሉ ውሕዳ ወምሽ ዓርፍ ኤሽ ወሊ መጽአ። ዑስማን ቀብለዩ ኩሉ ርሳለቱ ድብነ ደግሐ። ወሕነ ረፈድናሃ። ጌሰው ወደወ ለሙእተመር ወትወሐድና ቤለው። ወሸዕብየ ረፍድና ለለአከት እግሎም። ወእግል ጀብሀት ቤናሆም እለ እግል ፍትነት ሸቄኩመ ይሀሌኩም ምን ገብእ፣ ለመውዱዕ ፍንጌለ ሙቃትሊን ባዲእ ለዐለ ክፎ ገብእ። እለ ዕራቅ ለፈዐለቶ ቱ ለዐለ ያኒ? ዋሰለት እለ መውዱዕ ህታ ጀብሀት፣ ወአኺረን ረድኸው አቅበለው። ጀብሀት ወአንአቴት ዲብ እሊ መውዱዕ እሊ ሚ ጸንሐት በ? ጀብሀት ወአንአቴት ምስል ዑስማን ዲብ እሊ መስአለት አምረት ዐለት ጀብሀት ሸዕብየ እግል ትርፈዶ ተ። ላኪን ምስለ ረፈድነ ከማን ክልኤ እግል ንከፈል ቱ ልብሎ ዐለው ህቶም ዲብለ ተቅሪር ናሎም። ወጀብሀት ሸዕብየ ክልኤ ከፈለት ምን ገብእ ሰሀለት ተስፍያታ። አምራት ለዐለ ኩሉ። ወዐምነ ዑስማን መርከዙ ደ ኢልስአን። ወዳየ ለመስአለት። ወመርከዝ ላኪን እብለ ኢመጽእኒ። ንሕነ ሐተ ምስል ዑስማን መስአለት ሕዋር ወዴነ ወፈተሐነ ባዕደማ እሊ ለሀላ እሊ ሺ እሊ ፍንጌናት ለሐስለ ዳክል ሸዕብየ። ዳክል ሸዕብየ ለሐስለ ሺ፣ አይወ፣ ዳክል ሸዕብየ ልትፈተሕ። ወክል እጅትማዕ ሰነት 76 ክል እጅትማዕ ዲብ ከርቱም ትካየደ ምስል ዑስማን። ዑስማን ረፍዳ። ወዑስማን ዐለነ እንስሓቡ አወል መረት። ወአኺረን የአንሰሕብ አነ ቅዋቼ እግል እከውን ተበይኒ ቤለ። ወእላተ ለፈረገት ለአምጽኤት። እዘን ዑስማን ኖሱ እክታረ ለጠሪቅ ለገይስ እበ። ህቱ ከማን ሚ ለመስሎ ዐለ? ሽወየ ማልአሙ ዐለው መስለኒ፣ እኑ እዳም ብዙሕ ምስይሁ እግል ልፍገር ቱ። ወሸዕብየ ክል እግል ትግባእ ቱ ወለሀ መረት ለሙተዐንዲን ለሀለው ተስፍየት ዋጅበት ዲቦም ተ። ሸዕብየ ላኪን ሙቃትሊነ፣ ቅያደተ፣ ኩሎም ሐንቲ በጥረው ለጌሰው ህለው ምን ገብእ ማ የኩኑ አክተር ምን 20 ነፈር አው ከም 20 ነፈር ዋሕድ ዋሕድ እበኖም ለሀርበው ለጌሰው። አመ ሸዕብየ ፈደለት ወበደአት ትናድል፣ ያኒ፣ ድድ እሊ ቀራር ናሉ፣ ወፊ ነፍስ አልወቅት እኑ ራጀዐት አልጀብሀ ተሕሪር ኤሪትርያ ተራጀዐት፣ ወቤለው እሊ መውዱዕ እሊ ኢተማኒ ወእንቅሳም ይሐስላኒ ወተስፍየት ይንቀድር ዲባኒ። ገበይ ካልኣይት ንርኤ ዲብ ሐሬ። ዲ ጃንብ ለጸንሐ፣ አዜ ንሕና ርኤና እኑ ጀብሀት እብለ ጠሪቀት ኩሉ አግቡይ እንዘ ሐድገት ጌሰት ወሚቱ ለተፍኪር ለዐለ። ወእኑ ዑስማን እብለ ጠሪቀት ምስሆም ዘትፋሀመ እግልነ እንዘ ረፍዳ ወአኺረን ከምን ወከምን ሐስል ወንሕነ እንዘ ንትረጀ ወእንዘ ንብል እኑ እሊ ቀዳያ ዳክልየ ዲብ ዳክልነ ንፈተሐ እንዴ እብል ምነ ፋግረ። ተማም። ይብቀ አዜ ሚቱ ለሀላ እለ ቅዋት እለ ለትወሐደት። አያም ሰነት 76 ከላስ ቅዋትነ ኩለ እተሐደት፣ ያኒ ወቅያደት ሐንቴ ሀሌት እግለ እዳረት፣ ያኒ እግለ ለትደይር ወሙእተመር ነዘምነ። 74 ዐመልነ ሙእተመርነ። ቀዳማይ ሙእተመር ገብአ። اللي هو المؤتمر الأول. وأعلنا حاجة التنظيم الجبهة الشعبية. وبيننا نحن كتنظيم موجودين، وجبهة التحرير كتنظيم موجودة، ومجموعة عثمان كمان كتنظيم موجودين، حتى لو ما اعترفنا بهم كتنظيم موجودين. نحن وأكدنا كمان أن نحن ما ممكن نلجأ إلى السلاح في معالجة أو في حل القضايا السياسية بيننا وبين التنظيمات الأخرى. جبهة التحرير بعد المؤتمر هذا بدأوا يعملوا اتصالات، يعملوا شو اسمه دي. هذه أنهم اللي عثمان أنتم مش مسوي اتفاقكم علكم وحد ومسيكم. ونحن إن رفضني وحدة مسيكم حر وتفاوض مسيكم اللي من يلا انفصل كفو كبتوه توم من جدونا دي باللي لبناني بينهم. نحن لرأيت لهن حزيو رأي حتى قلق بقى. ولا رأي حتى قلق بقى. ولا كل عثمان بقول كم من قاعدة مشكلة يكون قلنا. السودان دخلوا محمد، أبو القاسم محمد إبراهيم الأيام لي نائبنا نمير على. ورئيسنا اتحاد الاشتراكي على. هوتو أتى ضد قضية، وأخيرا جبهة يقبلوهم نقول لهم. إذن جبهة أو ما قبلوهم، قبلوكم يهلون فقروا بيلوهم. ولكن عثمان تنازلوا بيلوهم. نحن من أجل وحدة الثورة الإريترية ودي أيوة نتنازل بيلوهم. وحدث لقاء اللي هو اتفاقية أكتوبر، ናይ ጥቅምቲ፣ ما بين شعبية وما بين جبهة تحرير إريتريا، على أساس أن تكون قيادة مشتركة اللي يسموها القيادة المشتركة العليا بيلوا، مع وجود القيادتين في الجانبين تكون موجودة عن وجه، ويكون حوارات موجود على أساس نسهل المسائل ويكون في يعني تقارب እግል ልግባእ፣ ወምን እሊ ተቃርብ እሊ አኺረን ዲበ ነሃየቱ ክምሰል በጽሕ መውዱዕ ናይ ውሕደት ካምለ እግል ትግባእ። እሊ ከማን በርዱ ምን ጃንብ ዐዱ፣ ምን ጃንብ እትሓድ ሶቭየቲ፣ ምን ጃንብ ናይ አልማንያ ሐዲስ ተፍኪር መጽአ። እለ ገበይ ጣጣመ ለሀለው እሎም ዲብ ከምን በጽሐው ምን ገብእ፣ ለመስአለት ሙሳውመት ትበሀል እግል ትበተክ ዲብ ቀድየ ኤረትርየ ለልብል መጽአ። ወእብለ ጃንብ እሊ ጊሰው እግል ጀብሀት እበኖም ልትላከዎም ወእግልነ ከማን በርዱ ልትላከውነ ወጀብሀት ሞስኮ ገይሶ ወለቀብሎ ወአኺረን ቤልናሆም ስምዑ አይወ እሊ ቀድየት እሊ ኪታ ንሕና ወእንቱም፣ እንቱም አዝዩ ጌስኩም አበይንኩም ሐቆ መልኩያምኩም ሀለው ብጽሕዎም ወንሕነ ንበጽሖም፣ ላኪን ሐቆለ በጽሐናሆም ንገሴ ምስል ሚ ከምሰል ቤለው ምሴኩም፣ ሚ ከምሰል ቤለው ምሴነ ንክረዮ ምስል አድሕድ ወረአይነ ሐድ እግል ንውዴ። እሎም ሚ ረአዋ አዜ ፍርሰት ሐዳስ ረአዋ። እትሓድ ሶቭየቲ በዐቢሁ እግሎም ምን ስሙ ወዴ ወምስላ ያኒ ለእራደት ለህሌት እግሎም ሸዕብየ እግል ልሰፎ ቀብለው ለመውዱዕ ምስል እትሓድ ሶቭየቲ ዐለ አሳስ እግሎ ደሐንቱ ወቶም ቶም ሙሸንጂን ለህለው ደአም ንሕና يعني مرونة في موجودة ممكن عملية مساومة تكون إذا كان الواحد ما وصل لحل مسألة الحرية ودي يوصل إلى حد أدنى يعني سواء يكون كونفدرال يا إما فدرالية ولا تاني بيلو متفاهمات ما دي ونتيجة لهذا التفاهم جبهة تحرير إريتريا الحرب الأهلية اللي كانت متوقفة فجرتها من جديد። አብ ሐዲስ አብተደው ደማን ያኒ ኬን ዔጻት ረክበው ማለቱ። ዋፋው ወዲብ ዕራቅ ዐለ። አዜ ሶቭየት ወሌታት መጽአት ዲባ። ዐለ ልዕሙም ንሕና ለኩሉ አዜ ግላህቶም ወዱ እግሎም ሻዕብያ ሐል ለኩሉ አምረት እንዘ ህሌት አበለ ሐቃይቅ ክትዋጅሆም ተሐዜ ዐለትኒ። ለአኑ እላ ናይ ኦክቶበር ለወዴናሃ አይወ፣ ኩፈ ከምሰል እንጸብጦም በስ ምሴነ ከምሰል ልትጋዐዞ ገብእ። ለአኑ ለቀድየት ክልኤ ጀሀት እንዴ ገአ ኩሉ ሐቴ በኑ እግል ንትፋሀም ለእንገብእ ወህቶም ጃንብ እሊ ደዒፍ ረከብነ እንዘ ቤለው ለመስአለት ድብ ከይ እግል ልደሩካቱ ለልብል ረአይ ዐለ እግልና። ሲያሰት እለ ብለ ጠሪቀት ነስኦም ዐልነ። ሱዳኒን ተሃገዎም ከማን እግሎም። ቤለዎም ከም ዶሌኩም ወለ ገበይ ቀለጥ ተ። ዋፍቆ ምስሎም ህሌኩም ወለ አይ፣ ወለ ገበይ ቀለጥ ተ ቤለዎም። መዓ ኩሉ፣ ኩሉ ለሐስል ለዐለ እኑ ፊ ነሃየ፣ ጀብሀት ተሕሪር ዲበ እትፋቅያት ፍንጌነ ወፍንጌሆም ለዐለ እኑ ድፋዓት ሙሽተረከ እግል ልግበእ፣ ዐለ አልአቀል አርበዕ ሊዋእ ክል ምኖም ወክል ምኔነ ከልጥ ግኑድ እግሎም ከተጅሪባ፣ ኩሉ ለመሳእል እሊ ከሬናሁ ዐልነ ልብለ እሊ። አይኒ ሚ ቤለው። ወአኺረን ዲበ ድፋዕ ለዐለት ቅወቶም እሻረት ሀበዋ ዐለ አሳስ እግል ትስሐብ። ዲብ ዲብ ሳሕል። እግል እትጃህ ፈልሒት ወለ ዐለት ቅዋት ዲብለ አይወ፣ አይወ። መቃራታት ወለ ዐለት ምሽ ቅዋት ናሎም ዐለት ክል ብሪጌድ ምሳም ዐለው። አይወ፣ እሉ ዲበ ወራራት ለዐላ አይወ። ተዘበልና ወራራት ማለት እዩ። አይወ። አዜ አለ ጻዕዳ ወሊታት ለዐለው። ሰሐበዎም። ጋጥ ላሊ፣ ላሊ ሰሐበው። ወዐዱ ስቡሐታ ምስ ምግሎ ዲ። መህማ የኩን ዐመልየት ሙፋጅአት ዐለት፣ ላኪን ለድፋዕ በልሰዎም። ወለሆም አበየ ቅብለት ምፍጋር ጸሓይ ወለሆም አበየ ከም ትነከረው እሙር ኢኮነ። ክል ለዐለ ደብር እሊ እትጃህ ለም ለክያ ልምናተ ዐንበርበብ ለዐልነ ዲቡ። እት ዐይለ ጸዕዳ ዐንበርበብ፣ ዐንበርበብ። ለዐል ዐንበርበብ ፈግረው። ለያም ዐንበርበብ ልሰዕ ለገበዩ ካልሰት ኢኮን። ለዐል ዐንበርበብ ጌሰው ወኬን ጀሀትና ምስሙ እሊ በአድብር ናይ ትጃህ ሮራ። አብ ለዓል ለዓል ትጃህ ሮራሆም ጌሰው፣ ዲብ ሮራ በገት ነዝሙ ነፍሶም። ወተህዲዳት ወደው ዲብለ ውሕዳት ዲቡ ለህሌት ናይነት ብድፋዓት ሙቃብል ዐዱ ለህሌት። ወእሊ ጀማዐትና ከማን ምን ውዴ ቤለው ብለሶ ዲቦም ቤልናሆም። ጌሰው ሰፈዎም ምነ መካን። አዜ ዲብ እሊ ብሸክል ሙክተሰር ረኤናሁ ለነ ምን ገብእ። ጀብሀት ፊ ሐድ ዛታ ኢጌሰትነ ብጠሪቅ እኑ እግል እሊ ሸዐብ ሚ ከም ትወዴ። እግሉ አነ እብሎ ኢኮን መብዛሑ ይምክን ለሸዐብነ ኖሱ አምሮ። ቀበቶ ዐልነ ኖሱ አምሮ። ላኪን ለሸዐብ ለሐዝየ ለዐለ ሚ ተ። እለ አዳም እለ ሐተ አደ እንዴ ገብአ ለዐድሁ ዎሮቱ ቀደሙ ለሀላ ድሚቱ አድሕድ በልዕ ለልብል ምነ መውቅፍ አባቱ ለዐሉ ተሐት ልብል ዐለ። ፍንጌነ ደአም ለአሽያእ እለ ኩለ ፋህማቱ። ጀብሀት ሚ ጸንሐት ዕላቀተ ምሴሁ ወንሕነ ሚ ጸንሐት ዕላቀትነ ምሴሁ። እሊ ጃንብቱ ለእምብሎ ወንሕነ ለሸዐብ ወአን አሽረክነ ፊ ሽኡን ኢዳረት ነፍሱ። ለሸዐብ ወአን አሽረክነ ፊ ተሐይስ ተሐመቅ ክፎ ከም እንገይስ ሀሌነ ወሚቱ ዕላቀትነ ክፎ ከም ሀሌት ፍንጌነ ወፍንጌሁ። መዕዝምዛም ለልበሀል ከማን ናይ ሸዐብ ሀለ ምን ገብእ፣ ምነ ጠሪቀት አስሉብ ተሰርፋትና፣ ኩሉ እሊ ሺ እሊ ሸህርየን ልትደረስ ዐለ። ሸህርየን ልትአከብ ወሸህርየን ልትደረስ። ረአይ ምን ሸዐብ ለመጽእ፣ ተቃሪር ትመጽእ፣ ሸህርየን ልትቀረእ ወሸህርየን ልትደረሰ ከማን ተውጂሃት ገይስ ዲቡ። እምብል ጠሪቀት ንገይስ ዐልነ ሕነ ወሸዐብነ። እለ ናሕየት ወአንገበት ለገበይ ቀደርነ ንሕነ፣ ስዋእ ካን ዳክል ሸዕብየ ቅወ ሐቂቅየ ዲብ ትግበእ፣ ሐቴ እዴ፣ ሐቴ ረአይ፣ ሐቴ ገበይ ወሐቴ ከጥወት ወሐቴ ስጉምቲ ቱ ለዐለ። ሸዐብ ከማን እለ ገበይ እንጸብጣ ምኒነ ኢፈለ። ወእለ ገበይታ ፊ ነሃየ ዲብ ተሕሪር ኤሪትርያ አብጽሐተና። እሊቱ ለመውዱዕ። መስአለት እኑ እግል ኔጌስ ሸሬሕ ዲብለ መዓርክ ለዐላ፣ መዓርክ ገሌ ወሊታት እሊ ለለትሐዜ ኢኮን ወዲቡ ኢኮን ለሀሌና አዜ። አይዋ። በጋ፣ ዲብ እሊ እግል ንምጻእ፣ ማዕነት ናይ ዝክር ሰብተምበር ቀደም ሕርየት ወማዕነት ዝክር ሰብተምበር ሐቆ ሕርየት ሚ ቱ በህለት፣ ኮይ ሸርሖ። አነ ምን ብዳየት ቤኮ ዲብ ዐልኮና። ያኒ ሰብተምበር ብዳየት ሰውረት አወል ሽራረት ለጠለቀት ዲበ ካነት ተእኪድ ግለ ኢራደት ናይ ሸዐብና፣ ግለ ረፍድ ናይለ እስትዕማር፣ ወግለ ምብዳሁ አስክ መነሃየት ምስሉ፣ ብተእኪድ ለአዕለነት ዲባተ። ብእስም ሸዐብ አልኤረትሪ። ሰብተምበር ናይ አዜ ገአ እንገብእ። ንሕና ኦለ አወል ሰብተምበር ሚት ለበጽሐናሁ ንብል። ሰብተምበር ናይ ሰነት 91፣ ሰብተምበር ናይ ተሕሪር ቱ ለዐለ። ንሕነ ኩሉ ለመሻክል እሊ ኩሉ ለሐለፍና እበ፣ ንሕነ ወሸዐብና ፊ መዋጀሀት ናይ ቅያደት ዓመ ልግበእ፣ ፊ ጀብሀት ተሕሪር ልግበእ፣ ናይ ብዕዳም ልግበእ፣ ናይ ሶቭየት ልግበእ፣ ናይ ቀይሩ ልግበእ፣ እንከሆ አለም ንሕና ወሸዐብና ተጅርበት ወዴና፣ ወለ ተጅርበት እለ ብጽሐተነ ለልብል ግምጋም ተ ንወዴ ዐልነ። ሐቆለ ለትመጽእ ሚ ቱ ለሀለ ግና ተላለት። ሐቆለ ለመጽአ ብናእ ናይ ዐድ ቱ ልበሀል ቱ ለዐለ። ወለሽዓር እትረፈዐ። ወበደአና ፊ ዐመልየት ብናእ ወእለ። ፈአዜ ኩሉ ሰነት ለመጽእ፣ አዜ 10 ሰነት ወዴነ። ኩሉ ሰነት ናለ ግምጋም በ። ወለሰነት መጽእ ለህሌት፣ አይ፣ እንኮን እኪዳተ ልብል አዳም በርዱ እግለ ግምጋመ እግል ልምጸእ ምግንሽ ገዲባት እንዲ ቤለ በርዱ ስምሁ መደባቱ ለፈግር። ፈኩሉ ሰነት መደባት ሐዲስ አለ። ወኩሉ ሰብተምበር መደባት ሐዲስ ወስክ ድብላ ቀዳማይ ለዐለ። ፈእሊቱ ለሐን ገይስ ዲቡ። ስዋእ ካን ዲብ ተዕሊም ልግበእ፣ ስዋእ ካን ዲብ ዘራዐት ልግበእ፣ ስዋእ ካን ዲብ እቅትሳድ ልግበእ፣ ስዋእ ካን ያኒ ፊ ጃንብ አልእጅትማዒ ልግበእ፣ ኩሉ ሺ ሐንተ መረት ለገብእ ኢኮነ። ለአውለውያት ለልትሀየቦ አወል መረት ገብእ። እሊ ኩሉ አግቡይ ሽቁይ ለሀላ፣ ወእሊ ኩሉ መዳርስ ሽቁይ ለሀላ፣ ወእሊ ኩሉ ምስተውሰፋት ሽቅይት ለሀሌት፣ ወእሊ ኩሉ መራክዝ ሰሕያት ሽቁይ ለሀላ፣ ወእሊ አዜ ከማን ልትበና ለሀላ ሙስተሽፈያት ወእሊታት ረኤከ ምን ገብእ፣ ዲብ ሐቲ ሰነት ለትበንዮ ኢኮን፣ ወቁድረቱ ኢለከ ውደዮመ ምን ትብል። ንየትካመ እንዘ ሰነት ውደዮ ቤከ ምን ገብእ፣ ሐጀምከ ኢኮን፣ ወኢትቀድር ንብት ውደዩ። ፈንጎሕ ድበ ግምጋም ከም ልብል። ለይቀድሮ ሺ እግሉ ምትስሙ ቤኮ ወሐቆሃ ኢቀደርኮኒ ወአሻኒ ኢቀደርኮኒ ኢቀደርኮኒ ወዴክዎኒ ትብል። ላኪን ኩሉ መደብ እብ በርናምጁ እሊ ዋን ገይስ፣ እሊ ተ ለመዳርስ ምን ገብእ ዲብ ኩሉ እትጃሃት አንተሸረት፣ አግቡይ ምን ገብእ እት ኩሉ እትጃሃት አንተሸረት። መን ቱ ልብል ዐለ ገበይ ዐሰብ ወባጽዕ في خلال 8 ساعة يعني ገበይ يعني بهذا الشكل قد تهلي። ተፈሳ أي واحد يعلم። ላኪን ገብአት ወስፈልት እግል ልግባእ ዲባ ቱ አዜ። ገበይ ባንጌ ማጽአ ወቀሮራ በርዱ ግተብተቴቱ። አግቡይ እሊ ዲብ ቀርብ ኩል ዐዶታት ተቅሪበን አሰራ ለበጽሐት። እሊ ዛቱ ሐረከት፣ ገለ ሐረከት በኒ አደም፣ ድበ ውሕደቱ ምን ገብእ፣ ድልየት አድሕዱ ምን ገብእ፣ ድበ እቅትሳዱ ምን ገብእ፣ ድበ ፍቲሁ እበዩ ምን ገብእ፣ ምሰል አድሕዱ ሳዕዶ። ሳዕዶ። ለአግቡይ። ወለ ናይ ተዕሊም ደአለ ምን ገብእ ማዕሩፋት ተ ጠብዐን። يعني العلم يعني نور والجهل ظلام ቱ። معنى ذلك ምን ጽልመት ዲብ ኑር ተፈግሮ ህሌከ ለአዳም ማዕነቱ ቱ። ዲብ መዳርስ ላቱ ፍቱሕ ኢኮን ዲብ እሊ መናጥቅ እሊ ዮም መዳርስ ራኢ ለሀላ። እሊ ሙስተውሰፋት ናይ ሰሕየ ራኢ ለሀላ፣ ዛቱ ሙስተውሰፍ ሰሒ ራኢ ኢኮን ቀደም እለ። መራክዝ ሰሕየ ለጋብአት ለህሌት 30፣ 33 ዐራት ለትረፍዕ ወደካትረ ወላ ህለ ዲበ፣ ፊ ኩሉ ተጀሙዕ ናይ ንኡሽ ዞባ ህሌት። ፊ ኩሉ ኤረትርያ። እሊ ኩሉ መሳኢል ልግብእ ወሙስተሽፈያት አቅሊምየ፣ ሙስተሽፈያት ናይ ንኡስ አውራጃ ልበሃል ከማን ንኡስ አውራጃ እሊ ሙዲርያት። ለገብእ ለህለ ናይ ሙዲርያት፣ ያኒ ልግባእ፣ ናይ ቅጣዓት ልግባእ፣ ናይ ቀዳእ ልግባእ ለገብእ ለህለ መማልዕት። ወፈትሐ መሓክም ፊ ጀሚዕ አንሓ ኤረትርያ። ቁዳተ ለብዲባ ወሊታት ለብዲባ ዐለ አሳስ ለአዳም ለኢልትዓብ። ምን ኬን እስክ አስመረ መጽእ፣ ምን ጠረፍ እስክ አስመረ ገለ መጽእ ይቀድርኒ። ተክሊፈት ብዲቡ። ላኪን ኩሉ ቀድየት ዲብለ መንጠቀታ ቃዲ ለቀድር፣ ቃድር ለገብአ ወለታት እንዘ ገብአ ዲበ ምን ወረዳሁ አስክመ ለዞባሁ፣ ያኒ መሓክም ወለታት ሀሌት ዲበ ምን ገብእ ለመሳእል እብለ ጠሪቀት ለዲብ መካነ እንዘ ህሌት ትሰፌ። አዜ ለመሳእል ነሕነ እንብላ፣ ያኒ ሴፕተምበር ናይ 91 و92 يختلف، 93 يختلف، 94 يختلف። እግልሚ ንሕና ለተቅይም ቱ ለንወድዮ ገምጋም ልበሃል። ገምግሞት ቱ። ገምግሞት ናይ ቀደም ክልኤ ሰነት ለዐለት ወሐቆ አርበዕ ሰነት ለትመጽእ ሐቴ ኢኮን። ወሰማእ ወአርድ ቱ ለሀለ አዜ ፍንጌ ሰነት 91 ወሰነት እለ አዜ ለሀሌናሃ ሰነት 2003 ፈርቅ ከቢር ወ። وإن شاء الله المسألة حتمشي بهذا الشكل. እት ሐያትከ ለአፍረሐከ ሸይ ሚ ቱ? ለፈርሐከ እግሉ? ፈራሕኮ እግሉ ሲ ምግን ይበል ብዙሕ አሽያእ ሌጠ አፍረሐተና። ዝያዳ። አይዋ። ለፈረሕ ብዝያደ ለትርእዩ፣ إنه رغم يكون كانت في صعوبات موجودة ودي أيام ሳልሳይ ወራር እመሃት ወአንስ ዐባዪ እንጣጠዕ እንዴ ወደ እሊ ለዐረብያት ጀብሀት ለገይስ ዐላዋን ለበጥሮ ዐለው። ወልብላሆም እማሌ ኖስኩም ዝትመልጮ ገይሶ ዐልኩም። ናይ ዮም ላኪን አባናታ ኖስነ ንሳርሐኩም ሀሌነ፣ ሰብ ግብኡ ግራኩም ሀሌነ ልብላ ለዐላያተ። እለ ወንትርኤ ትሕስ ብርትያሕ። አሁን ሸዐብነ ሚ ቱ መውቅፉ ለሀለ፣ ወእግል እሊ ውላዱ መሐዚ ምኖም ሀለ። ከቦት ወእላ ሸሃደት ማዕነቱ ተ። አዮ፣ ኩላትነ ክቡታም ሀሌነ ልብል ረአዩ ቱ ለዐለ። ጃንብ ካልእ ለጸንሐ ዲበ፣ እኑ ለመስአለት ለውሕደት ናይ ሸዐብ ብዙሕ ዛህረት ይዐለትኒ። ለሐርብ ዋን ትበገሰት፣ ኩሉ ለአዳም ትርእዮ አድሕድ ጸብጠ። ወኩሉ ዎሮ ዋን ትርእዮ፣ ሚ ትረአየከ ዋን ትብሎ፣ ነስር ናይና ቱ ልብለከ። ስዋእ ካን ብእምካንያቱ ልማድያ፣ ስዋእ እብ ሀልዮቱ ልግባእ፣ ብኩሉ መዋቅፍ ለዐለት እላ ለትርእየ፣ ኮፎ ንሕነ ፈንጉሕ ዲብ ከም እለ መስል ውሕደት እግል ንሓፍዝ እንዜ ቤልከ፣ እግል ንሽቄ ዲባ ለብናተ ለትብል ዲባ ወቀት ተማጸት ለዐለ። ከዝያዳ ትንሽ እዋን ተብዮ ከማን ዝያዳ እርትያሕ ሃይበካ። ለአግሄካ ሸይ ህዬ ሚ ቱ ሐያትከ ዝያዳ? ለአግሄኒ ወላሂ ምግል ኢበል አነ ዝያዳ ለአጋ ኢልሰአኒ። መውዱዕ እዳም ምን ቀበትካ ምሴከ ለዐላ ወለበኒ ምሴከ ለዐላ አሽያእ። ያኒ በነይነ ተጅርበ ኩለነ መዓ በዕድ። ዋሕድ ያኒ ይምክን ልሰወሮ ኢጸንሓኒ አው ፈክር ዲቤ ይዐላኒ። ምን ቀበትካ ከም ንፌራ ምን ዘፈግረው፣ ያኒ ምነ እልትዛማት ናይ ተንዚም ልግበእ፣ ምነ አስሉብ ለተጅሪበት ለዐልነ ዲቡ፣ ለዐቤነ ዲቡ ወዓቤነ ዲቡ አዳም ወነዘምነ ዲቡ ሸዐብ ምኑ እንዴ ፈግረው፣ እብለ ጠሪቀት ለትገይስ ዐለት ፈውደት። ካሰተን ለፈውደት እለ ዲበ ነሃየት ናለ ለአብጽሐዋ አው እግል ለአብጽሕዋ ለሐዞ ለዐለው ወንርኤነ ፈውደት ዐስከር ልግበእ፣ ፈውደት ሙወዘፊን ሕኩመት ልግበእ፣ ፈውደት ናይ ሸዐብ ልግበእ፣ ፈውደት ናይ ሙስልሚን ወመሲሕይን ኢልከ ልግበእ፣ እለን ንቃጥ ለጠርሐወን ሚ ሀደፍ ቱ? ብልብል ረአይቱ ለዐላ። አስክ እለ በጽሐው፣ ወእለ ለበጽሐዋ ለሐዝዎ ለሀለው እለ ምን ትገብእ? እለ ኤሪትርያ እተዮ በጽሐት። እተዮ በጽሐት። ላተ ለዐለ። ለአዳም ለሰብ ምን አዴላ ተንዚም እንዛ አፍገርካሁ፣ ወእንተ ኖስካ ቁድረት ይአለብከ ዲቡ እግል ትሰይጥር በዳተ ለዐለት። ረቢ ሰትሬነ ምነ፣ ወሸዐብነ ሰትሬነ እበ፣ ወጄሽነ ሰትሬነ እበ፣ እሊ ቱ ንብሎ ንሕነ። አዳም ለጄሽ እለ አብዮት ገለ ሀለቡ ወግሩሽ ሙረተባት ለሀለቡ ናይ ሕኩመት ካን ሙወዘፊን مش عارف ايش። أنا من حرب لسه حرب ينتهي። الحرب ما انتهت، والحرب أكلت كل شيء። 12 ሰነት ለከወናሁ በልዐቶ ህሌት። ምን ሺት ለመጽእ ለጉሩሽ ምን ኢትዮጵያ ወላ ምን አሜሪካ ወላ ምን ማን? ለኩሉ ሰብ በኒ ለዐላ ከምን እግል ልሕሰብ ወዐቅልየቱ ለደረጀ ዲ እግል ትከሬ ካን ሙሕዝን ወካን ከሪህ ላተ ንብላ። ናይ አዜ ሸባባት በህለት ምን ለእት መደት ንዳል ለጠወርናሁ ኤማን ወምርወት ወሐጠር ወፈራሰት ወመሰባል እክል አይ ወርሰው ትብል? እሳ ዲብ እሊ ገበይነ ረያም ተ ለህሌነ። ፊራሮ ዋርሳይ ይከአሎ እብላ ልብል ሽዓር እት ዐቢ ክድመት ፍሩራም ህሌና። እሊ ፊራር እሊ ግሩም እግል ሊጊስ ወእግል ልትዓወት ሚ እግል ልግበእ ቡ ትብል? ወል ብንስበ እግለ ሰኣልኪ ለአወላይ ለሀላ አስክ አዜ እብላና እሊ ረአዬቱ ዋርሳይ ለእምብሎ አስክ አዜ ከወነ ይሀሌናን ልሰዕ ገበይ ረይያም ህሌት ወሽቁል ብዙሕ ለትሐዝዮ። ለአኑ ብናእ ብነ አደም ቱ፣ ብናእ ጂል ቱ። ወለ አጅያል እለ ምስለ መሻክል ለጸንሐት አዜ ለልታግድ ይበልዐነና ለቀደም እለ ለዐለት ናይ ወራር ናይ ወያነ ልግባእ ወናይ ካልእ ልግባእ ወለ እኑ ፍርሰት ይሀበትኒ። ወብዕድ አሽያእ ሀላ፣ ንዛም ለለትሐዝዩ፣ ናይ ምንእሴ በልዮ፣ ናይ እትሓድ ንሳእ በልዮ፣ ናይ ኩሉ ለሀላ። አስክ አዜ፣ ያኒ፣ ኸጥወት ገሌ ጋይሳም ሀሌና ንብል ንቀድር፣ ላኪን ለባቂ ግነ ለሀላ ብዙሕ ቱ ዲቡ። ወእሊ እንሻአላህ ብላና፣ ስዋእ ካን አብ መዳርስ ልግባእ፣ ምን ክላል ሙደርሲን፣ ምን ክላል ለመንሀጅ፣ አብላ ሙነዘማት ልግባእ፣ አበ ተንዚም ልግባእ፣ ኩሉ ምስል እንዜ በገሰ ሸቀ ዲቡ እንገብእ፣ መደብ ሐቆ መደብ፣ መደብ ሐቆ መደብ ሸቀ ዲብ እለ ምን ገብእ፣ እለ መስአለት እለ እግል ንትዐወት እበ እንቀድር። ፈአነ ለእብላ አዜ፣ ብቁድረት ቃድር እለ ዐድ እለ እለ ሰነት በኔናሀ በሊ፣ ወንሕና ጌዝነ በሊ። ለዋርሳይ እለ መጽእ እግል ለአክቦ ቀድር እለ ወቀደም እግል ልግስቦ ቀድር። ዲብ እለ ሰነት ራእየ። ለእኑ ለወዳዕ ኩለን አመራ። እሊ ሺ እሊ ተሕዲር በኒ አደም ግሺ ወቀት ለትሐዝዮ፣ ወእስትቅራር ለትሐዝዮ፣ ወንዛም ለትሐዝዮ። መዕና ንዛም ወእንብል ዳክል መዳርስ ልግባእ፣ ንዛም ወእንብል ምን አስሉብ ለተንዚም ልግባእ ወእጅትማዓት እሊ፣ ንዛም ወእንብል ምን ሀይአት ለሙነዘማት ናሉ ለህሌት፣ ሙነዘመት ሽቤበት ልግባእ፣ ሙነዘመት እትሓድ ንሳእ ልግባእ፣ እሊ ኩሉ መሳእል ሀላ። ከደንጎባ ገድም። ብንስበ ለካልኣይ ገአለ ምን ገብእ፣ እሊ መሽሩዕ እሊ ለእቅትሳድ ናይነ ንሕና እት ሀወት አተ። ሀወት ባንብል እብ ዐረቢ ተቀርበ ይኩን ሀወት ትግረ ይኩን። እት ሕፍረት አተ። ተሐት አንቀልቀላ እብ ሰበብ ለሐርብ እሊ። አዜ ሚ ቱ ንሕነ ሐዝዮ ለንጃህድ ዲቡ አዜ ዲብ እሊ መሽሩዕ ማጽእ ለሀላ፣ ክፎ ምን እለ፣ ያኒ፣ ወዲቅ ዋድቁ ለሀላ፣ እምበልሶ ወመካኑ ቀደም እለ ለዐለትና ጠበጦ። እለ እቅትሳድ ናይና ዲብ ተንምየት ዝራዕየ ልግባእ፣ ዲብ መስአለት ናይ እሊ ናይ ሰደድ ለልበሀል፣ ያኒ፣ እት በረ ለልትለአክ አሽያእ ወናይ ዶላር፣ ያኒ፣ ምስሙ ግኑደ፣ እሊ ኩሉ ለመጽእ መሻርዕና ለህሌት፣ ወአካን ናይ ስያሐት ወገይር ስያሐ ከማን፣ ያኒ መስአለት ናይ ኡበን ለሀለ እግልነ ልግባእ፣ መዋርድ ለህሌት እግልነ ልግባእ፣ ዓሳነ ልግባእ፣ እግሉ እግል ነስተቅል። ወብጠሪቀ ሰሪዐ ክፎ ንሕና እብ ኩሉ ቅወትነ እንዚ ደፈዕነ፣ ከምሰለ ዲብለ ሐርብ መዋጀሀት ለዐለት ዲብ እለ አዜ ለህሌናሀ ክፎ ምስል እንገይስ። እሊ ሺ እሊ ዲብ እለ መካን እግል ነብጽሖ ቤነ ምን ገብእ፣ ለውሕደትለ ሸዐብ ወውሕደትለ ሙቃትል እግል ትትረፍ ይእለባነ። ለሸዐብ አሳስ ቱ፣ ወብታሊ እግል ልትሓበር ቡ። ሓበሮት እሊ ሸዐብ ምስለ ጄሽ ቱ ለነስር ለአምጽአ። ሓበሮት እሊ ሸዐብ ምስለ እዳረት ወሕኩመት ቱ እሊ ለበጽሐናሁ ለዐልነ ቀደም ወያኔ ለበጽሐና ቡ። ብዙሕ ልትሐመድ ዐለ ለእቅትሳድ ናይና፣ ወብዙሕ እግል ብዕዳም ከማን፣ ያኒ፣ ለረአይ ለሀበው ዲቡ፣ ረአይ ሰኒ ሃይባም ዲቡ ዐለው። ክል ሕድ ከም ገይስ ከም ሀለ ወነጃሓት ለመጽእ ከም ሀለ። ሐቆለ ሐርብ ለመጽአ ላኪን ከነቲጀ፣ ለነቲጀት አይ ሐርብ ተ፣ ምሽክለት ኢኮን። ላኪን አዜ በገስ እቡ ለህሌነ ዲብ እሊ እግል ንብለሱ። ዲብ እለ ብልሰቱ ገአት ምን ገብእ፣ ኩለና ሐተ አዜ ንግባእ። ለሸዐብ ከማን ብዙሕመ ምን ስሙ ይሽተረከ ምን ገብእ፣ እብ መዕነውየን ለአይዶም፣ እምካንየተን፣ ያኒ፣ ሙሳዐዳት ወሊታት ለለትሐዝዮ ህቱ ለቀድር ዲብ ሀለ ምን ገብእ ኢልሳዕዶም። ወሰኒ እሌኩም ወንሕነ ምሴኩም ሀሌና ሊበሎም። እብለ ጠሪቀት ሐተ አዜ ገአው ምን ገብእ ለሸባብ እሊ ዲብ እለ አቲ ለሀላ፣ ይምክን እሊ ሺ እሊ ብነጃሕ ታም ንቀድር ንፈግር ምኑ። አማ ሐቆሃ ምሽክለት የለብናን። እደንጎብ እብለ መናሰበት ግቲበለ ለትሐዘ ልእከት ህሌት ምን ገብእ፣ ትፈደል። አነ ለእብሎም ተ እላ ተ። እለ ለቤልካ። እለ አኼረን ለቤልክዋ ውሕደቶም እለ ኢልፈርጦ ዲበ። ወመስአለት ተቀድሞም እግል መስተቅበል ለዐድ እለ እግል ንብነያ ኢፈርጦ እተ። ወእሊ መሽሩዕ እሊ ቃንጽ ለሀላ አቦም ቱ ቀንጽ ወአቦም ቱ ያኒ ለነታእጅ ሰኔት ይሀይብ፣ ወብታሊ እለን ዘአመረው ምትሕብባር ናሎም፣ ሙሳሀማት ናሎም፣ ስዋእ ካን አደብየን ልግባእ አው ስዋእ ካን መዕነውየን አው ስዋእ ካን ማድየን ልግባእ፣ እበ ለቀድርዋ ምስሉን ዝበጠው፣ ሐተ ዲፋዕቱ ለሀሌነ ዲቡ፣ ወሐተ ድራከት ለሀሌነ ዲባ፣ ወኩለነ እግል ንፍገርቱ ምን እሊ፣ ያኒ ምስል እሊ ከንደቅ እሊ ዋድቅ ዲቡ ለሀለ እቅትሳድና እግል ንፍግሮት እንዲ ቤለ ኩሉ እዳም አደዩ ልሽመክ። ወዐውቴ እግል ረሂብ ገቢል። ተማም በጋ ሹክረን። ምሔርባይ ገዲም ሙናድል አሰይድ ረመዳን መሐመድ ኑር እግል ለሀብከናቱ ውቃት ወእግል ለሀብከናቱ ሐብሬ ወተጃርብ ናይ ሰውረት ኤሪትርያ ለተአሪክ ኩሉ፣ እግለ ቃል ውቀትካ ብዙሕ እግል ሐምደካ እፈቴ እብ ስምዬ ወእብ ስም መተቅብለት፣ ወእንሻላ ዲብ ኩሉ አሽቃልካ ዐውቴ ወሰርገል እተምነ እግልካ። ከገድም፣ ሓይሳም መተቅብለት በርናምጅ ህድግ ለእግል ዮም፣ ምስል ምሔርባይ ገዲም ሙናድል አሰይድ ረመዳን መሐመድ ኑር ለወዴናሁ ህድግ ዲብ እላ ነአተምም። ሓሪት ዶል እብ ብዕድ መውዱዕ እስክ እንመጽአኩም። ሰላመት። ከመዓልታ፣ ከመዓልታ ብርሃን ንጸላእ ንግሆ፣ ከመይ ኢልካ ሓዲርካ ኣይናፈቕኩን፣ እርእየካ ኮይነ በዒንትኻ። ከመይ ኢለ ክናፍቕ እንከለኻ፣ ምሳይ እንከለኻ፣ ምሳይ፣ ምሳይ። Nanun kisin kasna, inka fasilino. Nanun kisin kasna, inka fasilino. Hundi kadinki, silli sirratanan. Hundi kadinki, silli sirratanan. ኣማናትካ ጻወር ኣብ ረዳ ክፉ ሰክም። ዲብ ኣሰርካ ብጉስ ቀጢን ከፎ ልትዕብ። ዲብ ግራታ እብ ትልምካ እንገይስ ወእንሸቅም ንይት ወእብደቅም። ዲብ ግራታ እብ ትልምካ እንገይስ ወእንሸቅም ንይት ወእብደቅም። እግል ዳርካ ሀሌና እግል ንዓምር ወእግል ንዕቀብ። እግል ዳርካ ሀሌና እግል ንዓምር ወእግል ንዕቀብ። ነብሲዶኩም የከረ ባክር ዓሰና። ሩሐይን ዋሕዝታት ንመስና ማና። ኣድሕየቴ ኡመት ቤተ ግሬለ ዕንዲና ሱሙ ተካ ለባተለ። ኣድሕየቴ ኡመት ቤተ ግሬለ ዕንዲና ሱሙ ተካ ለባተለ። ኑል መርህዋ ተናማና ንቤሎ ተንገለ። ኑል መርህዋ ተናማና ንቤሎ ተንገለ። شهيد يا فخر بأحبابه ومن جابه، وطن شامخ جبين أمسه وكيف غابوا عبر حصه.